ນີ້ເຮົາກໍຮອດຫຼັກ 2 ແລ້ວເນາະ. ຕອນນີ້ກໍມາຮອດແລ້ວ ຫຼັກ 2 ເດີະມໍ ມາກັບນ້ອງສາວ ນ້ອງສາວລິນ. ເຊຮາຍກ້ອງຈ້າ. ຢູ່ປະຕູນ້ຳ ອໍ ໃຊ່ ໃຊ່ ສວຍ. ອັນນີ້ເດີະມໍເນາະ ເຮົາມາຮອດແລ້ວ. ໄດ້ ອໍ ແມ່ນແລ້ວ. ອັນເນີ້ຍເຂົາເພິ່ງສ້າງໃໝ່ ຕອນທີ່ໜູມາທຳງານມັນຍັງໄມ່ໄດ້ຕໍ່ ມັນຍັງໄມ່ໄດ້ສ້າງ ມັນເພິ່ງເລີ່ມສ້າງ. ໄດ້ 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 ປ່ຽນກັນຖ່າຍ. ອອນວັນວາເລັນທາຍ ແລ້ວເຮົາມາໃໝ່ ແລ້ວເຮົາມາໃໝ່ ເຮົາໄມ່ໄດ້ມາເລີຍ. ໂອເຄ ໂອເຄ. ຕອນນີ້ເຮົາກໍເຫັນມຸມຖ່າຍຮູບແລ້ວເນາະ ອັນນີ້ກໍຄືນ້ອງສາວລິນເນາະ ມາເລາະອັນນີ້. ມາເດະມໍບໍ່ມີຫຍັງຫຼາຍ ມາເດີນຫາແອຊື່ ເພາະວ່າເຮົາຈະໄປກິນເນື້ອຍ່າງ. ຮອດຮ້ານແລ້ວເນາະ ຕອນນີ້ກຳລັງຊິໄປຂ້າມສະພານ ບໍ່ຮູ້ວ່າຊິໄປຂ້າມສະພານ. ນ້ຳມັນມີຫຼາຍນ້ຳ ນ້ຳໂຄ້ກ ນ້ຳເປັບຊີ ນ້ຳທັນ ນ້ຳຊາຂຽວ. ລົດຫຍັງເກາະ ລົດກະປ໋ອງ ກະປ໋ອງ ລົດໃຕ້ທາງ. ໂອ້ ໄປໄຫນກັນ ໄປຟັງ ປີນຂອງຂ້າອີກແລ້ວ. ນາງກໍຈະພາຫຼົງອີກແລ້ວ. ແສງໄຟສວຍມາກ. ກຳລັງຊິໄປຂຶ້ນ MRT ຢູ່ປາກລ້າງ. ຕອນນີ້ຖ່າຍຮູບກ່ອນ. ຕອນນີ້ນາງກະຢາກອາລົມເສຍໜ້ອຍໜຶ່ງເນາະ ເພາະວ່າບໍ່ໄດ້ຮູບ. ເຮົາຊິມາຂຶ້ນຢູ່ໃນສະຖານີນີ້ ເພື່ອໄປສະຖານີບ່ອນທີ່ເຮົາພັກ. ໄດ້ເວລາກັບຫໍແລ້ວ ກະຕ້ອງຍ່າງກັບເນາະ. ໃຊ້ເວລາປະມານຈັກນາທີວະ? ປະມານ 10 ບາ ປະມານ 10 ນາທີນີ້ແຫຼະ. 10 ນາທີອະໄລ 15 ນາທີ. 15 ບໍ່? 15 ນາທີ. ເດີນອີກ 10 ນາທີ ຍັງໄດ້ຍ່າງຢູ່ຂະໜາດເດີນ ເດີນອີກ 15 ນາທີ ແບບຈິບໆ 15 ນາທີ.